ສົດໆ ຮ້ອນໆ ແລງມື້ນີ້ໄຟໄໝ້ປ່າລາມມາໝໍ້ບ້ານຄົນແລ້ວ. ວັນນີ້ວັນທີ 7 ເດືອນ 3 2025 ໄຟໄໝ້ຢູ່ບ້ານເຄິ່ງຫຼັກຄຳ ເມືອງຄອບ ແຂວງໄຊຍະບູລີເດີພີ່ນ້ອງ. ໃຜຢູ່ໝໍ້ມາຊ່ວຍດັບ. ຄຳທຳນາຍອີສານໂບລານ ນາຈະເປັນບ້ານ, ເກີດຄຮ້ານຈະອົດຕາຍ, ພູເຂົາຈະຍ້າຍ, ແຜ່ນດິນຈະເດີນ, ພະຈະໄມ່ເຊື່ອສົມພານ, ພະຍາມານຈະສູ້ຜູ້ຄອງເມືອງ, ເສືອເຫຼືອງຈະປລົ້ນບ້ານ, ຫ້ວຍໜອງຄອງຈະແຄບ, ແກລບຈະມີລາຄາ, ໝູໝາຄົນຕາຍໄມ່ຕ້ອງເປັນໄຂ້, ໂລກໃໝ່ຈະມາກິນຄົນ, ໄອ້ຕີນໝົ່ນຈະອອກເຂົາ, ເສົາຈະກິນເງິນ, ມະນຸດເດີນດິນຈະກິນນ້ຳພະຍານາກ, ຄົນທຸກຍາກຈະແຫ່ເຂົ້າເມືອງ, ຄົນນຸ່ງຜ້າເຫຼືອງຈະເອົາເມຍ, ຄົນຈະເກີດເຫຼືອນ້ອຍລົງ, ສັດປ່າດົງພົງພີຈະສູນພັນ, ຄົນຄຸຍກັນຈະຊັກຫາງ, ຂຸນນາງຈະຂໍທານ, ຊາວບ້ານຈະອອກຮົບ, ສົບຈະເກືອນ. ໄຟໄໝ້ອີກແລ້ວ ອຸບັດຕິເຫດລົດຕົກເຫວຢູ່ພູນ້ຳເລັ່ງ ແຂວງບໍ່ແກ້ວ. ເພິ່ນເລີຍເອົາລົດເຄນນີ້ໄປຍົກຂຶ້ນມາ. ຫາກິນປາແດກເນົ່າມັນ, ລົດເຄນເກີດໄປພາດໃສ່ສາຍໄຟຟ້າແຮງສູງ, ເລີຍເກີດການຊັອດລະເບີດສຽງດັງກ້ອງໂລກ ແລະ ໄຟລຸກໄໝ້ຢ່າງໄວວາບໍ່ເຫຼືອຊາກ. ຈາກການລາຍງານຍັງບໍ່ມີຜູ້ໃດຮູ້ວ່າມີຈັກຄົນມໍລະນະກຳໃນງານນີ້. ຂໍໃຫ້ຜູ້ຄົນປອດໄພເດີ. ມັນໄໝ້ໄດ້ແນວໃດ? ໄຟໜ້າຈະລາມ. ແມ່ນ, ແຕ່ຕອນນີ້ມັນໃກ້ຊິຮອດຫັ້ນຄົນ. ບໍ່ແມ່ນ, ມັນມີບໍລິສັດແກັສຢູ່ຂ້າງໜ້າແມ່ນບໍ່? ມັນໃກ້ຊິ ມັນ ໂອ້ຍເນາະ, ເຂົາຊິຄວບຄຸມໄຟໄດ້ບໍ່ເນາະເນາະ? ຢ່າເລີຍ. ເພາະວ່າບໍລິສັດແກັສຢູ່ຂ້າງໜ້າເສັ້ນນີ້ເລີຍຕົວະ, ຂ້າງໜ້າທາງເລີຍ. ແມ່ນ. ຢູ່ບົນຫຼວງພະບາງຫວາ? ມີຄັນ ຫຼັກ 8 ແມ່ນບໍ່? ຮອດ 100% ນະ. ຖາມເຮັດແນວໃດ ຢ່າອອກມາ. ນີ້ ມັນມານີ້ ແຕ່ວ່າມັນອັນ ນ້ຳເຕົ້າຫັ້ນເນາະ ນ້ຳທາງນີ້ກໍມີແມ່ນະ. ລະວັງເດີ. ໄໝ້ເດີ ໄຟໄໝ້ເດີ ໄຟໄໝ້ເດີ ໄຟໄໝ້ເຮືອນຕາທອນເດີ ວັງໄຮເດີ.